བག་མ་ཞིག་ཁྲིད་ཅེས་ཤིག་ཡིན་ན་ཡ་གཉེན་ཆང་ཞིག་བཏང་ཅེས་ཤིག་ཡིན་ན་ཡ་དེ་ན་ཚོ་ལ་ཕྲུ་གུ་ཞིག་གི་མདུན་ལ་ད་གང་ཡ་མ་ནེ་ཅི་ཞིག་ཡིན་ན་ཡང་ང་ཏང་ཆང་ནང་མཉམ་པོ་མ་ནེ་འབྲེལ་བ་ཞིག་མ་ཆེན་མོ་ལུས་འདུག་བ་ལེ། ཆང་ཡོད་ན་དེ་ནེ་མ་ནེ་ངད་ཅན་ཞིག་ཐད་ཅེས་ཤིག་ཉན་ངམ་ཤན་ཚོར་ཅེས་ཤིག་ངམ་ཤན་ཅིག་མ་ནེ་ཅང་ཡིན་མེན་ཚུགས་པ་ཉན། ང་ཏང་ཆོས་ཀུན་ནི་ན་ཆོས་ན་མ་ནེ་ཆང་གྲ་སྒྲིག་ཅོ་མཁན་པོ་ཁོ་རང་པོ་དམྱལ་བའི་ནང་ནེ་དམྱལ་བ་ངུ་འབོད་ཟེར་མཁན་པོའི་ནང་སྐྱེ་རྒྱུ་ཡོད་ནོག། ཡ་དེ་ཆང་ནང་མཉམ་པོ་འབྲེལ་ཏེ་དེ་བ་འབྲེལ་བ་ཅོ་མཁན་དེ་བ་དེ་ནེ་ཡ་ཏོ་ཅོ་མཁན་དེ་བོ་ནི་ཁུར་ཏེ་དེ་ནེ་ང་ཏང་ཅོ་རུག་པ་སྐྱིད་སྡུག་ཀུན་ལ་ཆང་ཁུར་ཏེ་དེ་ནེ་ཁྱེར་ཅེས་ཀུན་འོ་ད་དེ་ཚང་མ་དེ་དམྱལ་བའི་འཁོར་ལ་སྐྱེ་རྒྱུ་ཡོད་ནོག། དེ་ཙོགས་ཀུན་ལ་བསམ་པ་མ་ནེ་མ་ས་ལ། ང་ཏང་ཨ་ན་ཅིག་ཚེ་འདི་ཀ་ཙ་པིག་ཞིག་སྐྱིད་པའི་ཕི་སྐྱིད་པོ་ཡིན་མེན་ནོག་པ་ཉན། ཆོས་ནང་བཞིན་ཆོས་ན་དྲན་ཤེས་ཉམས་ཏེ་མི་བི་ནང་ཚང་མའི་སང་མི་ཞིག་གི་ཁྱད་ཆོས་པོ་དྲན་པ་དང་ཤེས་བཞིན་ཡོད་ན་ཡིན་ནོག། དྲན་པ་ནང་ཤེས་བཞིན་གཉིས་ཀ་ཉམས་ས་ཅིག་ནང་སྟ་རེ་ན་འདུག་མཁན་ནི་དུད་འགྲོ་ནང་ཏང་རེ་ན་འདུག་མཁན་ནི་ར་མ་བ་ལང་དེ་ན་ཙོགས་པོ་གྱུར་ཏེ་ནོག་ཡ་ལེ། ད་དེ་བོ་གྱུར་ར་ལ་དེ་ནེ་ངམ་ཤན་ཚོར་ར་ནོག་ཉ། ད་ནི་ཞལ་བབས་ཏོག་ལོ་ར་རོས་ཏོག་ལོ་ལེ། མུན་བཅུག་སྟེ་ནང་ཉ་ལེ། ད་དེ་མཇུག་པའི་ཀ་ལུག་མཁན་པའི་ཡ་མགྲོན་བཏང་མཁན་པའི་དགའ་བ་གོ་མ་ནོག། ད་དེ་ཚང་མ་མ་སྡིག་པ་ཆེན་མོ་ཡིན་ཀ།